আশ্চর্য আশ্চর্য লাগুଅଛି ମୋତେ ସାଗର ମନ୍ଥନ ବାହାଲା ଯତ ରତ୍ନ ହଇର ପତ ପରିଚାତ ସବୁ ଠକାଇ ନେଇ ଗଲଛି ଭସଣ୍ଡ ଦେବତା ମଣ୍ଡଳୀ ଶେଷରେ ନାରାୟଣ ଧାରଣ କଲା ମୋହିନୀର ନାରୀର ବେଶକୁ ବାଣ୍ଟି ଦେଲା ଦେବତାଙ୍କ ମତେ ଅମୃତର ରସ ଆଉ ଦାନବଙ୍କୁ ଦେଇଛି ମରଣ ଯନ୍ତ୍ରଣା অসহ্য সে নারায়ণর কপট চক্রবিহ ছড়িবি নাহিবে নেপি তার বংশর ন্যায্য অধিকার কারণ দেব দানব মিশি সাগর করিଥିଲେ মন্থন একা দেবতা নুহে বি প্রণাম গ্রহণ করন্তু দানব সম্রাট। রহু তো বড় ভাগ্যবান বুদ্ধি বন্তরি রহু সে কপটি নারায়ণর কপট চক্রবিহକୁ খণ্ড বিখণ্ডিত করি পান করি সম্ব্রত তু আমার চির অমর অম্ভ দানব বংশর জানি পারিলা নাহি সে নারায়ণ মোহর মায়া চন্দ্র সূর্যଙ୍କ ମଧ୍ୟରେ ବସି ଖାଇଦେଲି ଅମୃତ ଆପପତ କିଛି କରିପାରିଲା ନାହିଁ କ୍ରୋଧରେ ଚକ୍ର ଧରି ଗଲାବେଲି ଖଣ୍ଡ ତଥାପି ଆମେ ବଞ୍ଚିଛୁ ମହାରାଜ ଆମେ ବଞ୍ଚିଛୁ ସେତେ ଖଣ୍ଡ କରି କାଟିବ ଏ ରାହୁକୁ ସେତେ ଖଣ୍ଡ ସୃଷ୍ଟି ହେବ ଏ ରାହୁ ଆମେ ବଞ୍ଚିବୁ ଦେବତାଙ୍କ ପରି ଆମର ধন্য তোর বুদ্ধি বল কৌশলরি রহু ধন্য তুহি আম্ভ দানব বংশর ଆପଣ କିଛି ଚିନ୍ତା କରନ୍ତୁନି আচ্ছা ଏ ରାହୁ ଦେବ ଥିବା ଯାଏ ଆପଣଙ୍କର କୌଣସି ଅସୁବିଧା ହେବାକୁ ଦେବ ନାହିଁ ଏ ରାହୁ ଦେବ ମୋହି ମହାକାଳ ରାହୁ ଗ୍ରାସୀ ଦେବତା मोहि महाकाल राहु ग्रासी देवता अंकर कपट पाई होइबे हिंसत है ओराई खाई दी जाई चंद्र सूर्य कुटी खाई लक्ष्मी देवतांकु तुम्हे बहु देवाम प्रतिशोध देवता होइबे कथा अधपरी खोटाई न पादरे ही मोट है চিন্তা দূর কর মানু ধর আজ প্রতিশোধ নেওয়া তত্ত্ব হারু সত্য অর্থ অবশ্য মহারাজ অবশ্যই রাহু অবশ্য আরে ছিন্ন করিছন্তি আম্ভঠাରୁ ଭାତୃତମ ମତ ନିଶ୍ଚୟ ମହାରାଜ ଠକାଇଛନ୍ତି ତାଙ୍କ ସ୍ୱାର୍ଥ ପାଇଁ ନେପି ଦାନବ ବଂଶର ନ୍ୟାଯ୍ୟ ଅଧିକାର ଆଉ ଅଧିକାର କରିବି ସ୍ୱର୍ଗ ମର୍ତ୍ତ୍ୟ ପାତାଳ ନଗରୀ जय तनुज सम्राट महादानी बलिराजंकर जय तनुज सम्राट महादानी बलिराजंकर जय
ମନୁଜ ସମ୍ରାଟ ମହାଦାନୀ ବଳିରାଜଙ୍କର ନିଶ୍ଚୟ କରିବି ଅଧିକାର ଦାନବ ବଂଶକୁ ନିଶ୍ଚୟ ରଖିବି କିରଥି ଯୁଗ ଯୁଗ ପାଇଁ। ଅବଶ୍ୟ ମହାରାଜ। ଅଧିକାରଟା କିଏ କାହାକୁ ମାଗିଲେ ମିଳେ ନାହିଁ ରାଜା ଭଳି। ବଳାତ୍କାରେ ଅଧିକାରକୁ ଛଡ଼ାଇ ଆଣିବାକୁ ପଡ଼ିବ ସେଇ ଦେବତାଙ୍କ ଠାରୁ। କାରଣ ସେମାନେ ତୁଟାଇ ଭାତୃତ୍ୱ ସମ୍ପର୍କ କରିଛନ୍ତି ବିଶ୍ୱାସଘାତକତା। ନାଇଁ କରୁଥିବ ନାଇଁ ଆମ୍ଭ ଦାନବ ବଂଶର ଶତ୍ରୁ ସେ ଦେବତା ମଣ୍ଡଳୀ ନୁହନ୍ତି। ଆମ୍ଭ ଦାନବ ବଂଶର ଶତ୍ରୁ ସେ କପଟି ଲମ୍ପଟି ନାରାୟଣ ଗୁରୁଦେବ। ତାଙ୍କୁ ବିଶ୍ୱାସ ନ କର ବୀରରେ ସେଟା କପଟି ଲମ୍ପଟି ଚୋର। ବିଶ୍ୱାସ ନ କର ବୀରରେ ସେଟା କପଟି ଲମ୍ପଟି ଚୋର। ମଧୁ କହିଥବ କପଟେ ବଧେଛି ମଧୁ କହିଥବ କପଟେ ବଧେଛି ସେହି ଅଟେ ଶତ୍ରୁ ତୋରରେ ସେଟା କପଟି ଭକରିଣ ଦୟା କାଟ ତାର ମାୟା ଭକରିଣ ଦୟା କାଟ ତାର ମାୟା ହାତ ବଧ ଚକ୍ର ଧାରିରେ ସେଟା କପଟି ଲମ୍ପଟି ଚୋର। ନାଇଁ ଗୁରୁଦେବ ନାଇଁ ଏକା ନାରାୟଣ ଶତ୍ରୁ ନୁହେଁ ଦାନବ ବଂଶର ଭଳି 33 କୋଟି ଦେବତାଙ୍କୁ ସ୍ଥାନ ନ ଦେବି ଏ ତ୍ରିପୁର ମଧ୍ୟରେ। ଅବଶ୍ୟ ଭଳି ଏହା ବଳିର ସତ୍ୟ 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 ତ୍ରିପାର ସତ୍ୟ ଗୁରୁଦେବ। ମତେ ଆଦେଶ କରନ୍ତୁ ଏହି କ୍ଷଣେ ଚଳିଯିବି ସ୍ୱର୍ଗ ଭୁବନ। ଓହୋ ବାନ୍ଧି ଆଣିବି ସେ ନିପଥ ଦେବ ରାଜଇନ୍ଦ୍ର। ଯାଉ ମତେ ଆଦେଶ କରନ୍ତୁ ମହାରାଜ ମତେ ଆଦେଶ କରନ୍ତୁ। ସେଠାରେ ଠିଆ ହୋ ରହୋ। ଆରେ ସ୍ୱର୍ଗର ଦେବତା ମାନେ ତୁମର ଶତ୍ରୁ ନୁହନ୍ତି ବଳେ। ଗୁରୁଦେବ ଏ ମର୍ତ୍ତ୍ୟର ମାନବ ମାନେ ମଧ୍ୟ କଣ କରୁଛନ୍ତି? ତୁମର ଚିର ତୁମକୁ ଧିକ୍କାର করে করন্তে ধিক্কার বর্ষণা। পূজা অর্চনা করন্তে সেই কপটি নারায়ণ নামে। প্রোৎসাহন করন্তে সেই দেবতাঙ্কু। ସେଥିପାଇଁ ସଦା ସର୍ବଦା ରହିବ ସତର୍କ। ରହିବ ସତର୍କ। ସବୁ ପରେ ବି ମନେ ରଖିଥିବ ରଥବଳି। ମୋହର ନିର୍ଦ୍ଦେଶ ମାନେ ତୁମେ ଦୁହେଁ ସଦା କରୁଥିବ କାର୍ଯ୍ୟ। କାରଣ ମୁଁ ହେଉଛି ଦୈତ୍ୟ ଗୁରୁ ଶୁକ୍ରାଚାର୍ଯ୍ୟ। গুরুদেব ঠিক কথা কইছন্তি রহু। অবশ্য মহারাজ হরি ধ্বংস করিত মানব মুখরু সে দেবতা প্রোৎসাহন। নিশ্চয় মহারাজ রে পাইত দিন ধরণী বক্ষরু সে নারায়ণ নাম নকরি বিলম্ব যাওথো মর্ত্য মণ্ডলকু হরি যাও যাও যাওরি রহু। অবশ্য মহারাজ তম দেশ শিরধার্য সম্রাট ଏହି କ୍ଷଣେ ଚଳି ଯାଉଛେ ସ୍ୱର୍ଗ ଭୁବନ। ବାନ୍ଧି ଆଣିବି ସେ ଏକଥା ଦେବ ରାଜଇନ୍ଦ୍ର। ଆଉ ଆଣି ଖଟାଇବି ତୁମ୍ଭରି ଚରଣ। ହରଣ ହରଣ ଓ ଗ୍ରହ ମଧ୍ୟରେ
শ্রেষ্ঠ গ্রহ নাম মোর রাহুদেব। ভালো করেছে স্বর্গর অমৃত। চৌরি রহু হরি ছাউ চাও ছাও অপেক্ষা করো রে কপটি লম্পটি মাইয়া নারায়ণ দেখিবি কপটি নারায়ণ তো ক্ষিপরিবদ্ধ করিব এ তনুজ বংশর সম্রাট ধানী পানি মহাধানী বলি। नहीं नहीं स्वामी नहीं। अरे रानी अरे हठात तुम्हें मोहर निकट कहीं नहीं स्वामी जानी शुणी पथ नहीं सही नरकर पथरी काहारे अनष्ट चिंता करबा एटा होचे बड़ अपराध स्वामी। स्तब्ध हो रानी तुम्हें एकदम स्तब्ध हुआ। स्वामी नहीं स्वामी नहीं अन्य मानकर अमंगल चिंता करबा एटा होचे विश्वर भूल। जहा हेची जहा हे गला जहा हब से सब होची से ईश्वरंकर इच्छा। मु तुमको हाथ जोड़ुची स्वामी जानी शुणी निजर केबे हेले सर्वनाश कर नहीं पस नहीं से रक्त पथरी। चुप कर पसंदी एकदम चुप करो। अरे तुम्हें भाग्य भगवान को भरोसा करी पंगु हो पारानी किंतु मन हेरानी मो केवल नारायण अपराध न करी क्षमा कारण सेटा नारायण नुहेरानी सेटा गोटाए कपटी लंपटी मायापी कारण मानी विमोही कारण पारण अनुरोध पाने बेश। ଅଧିକାର ପୁରୀ ପବ ଫେରାସ ଭାଷା ସଂଯତ କର ତୁମେ ଅଟ ଦୁର୍ବଳ ସଂସାର ଭାଷା দুর্বল ব্যক্তিটা সাধুতা হরায় স্বাধীনতার করিলে ফল ন মিলই এহা শাস্ত্রর বিচার হই আম্ভে সদর বার বার কপটে আর তরল হই আম্ভে সদর অবক্ষরণী নিশ্চয় ধ্বংস করতে সে দেবতা মণ্ডলী নিশ্চয় নেবি দানব বংশর ন্যায্য অধিকার কারণ মো তনুজ বংশর সম্রাট দানি মানি মহাতানি হাতানি বলি। नमने बारण चारी गली स्वामी रक्त पथरी जो चाबिटा संपूर्ण भाव अचल हो जाइए से तालाटा को जेते भाव मोड़िले से खोलिब नहीं कि से पड़ब नहीं। हे प्रभु इच्छामय प्रभु नारायण क्षमा कर देव प्रभु क्षमा कर देव मो स्वामी अपराध को क्षमा करी रक्षा करे मो शंका सिंदूर को क्षमा कर देव नारायण मो स्वामी अपराध क्षमा क्षमा कर देव क्षमा कर देव। माँ माँ माँ
ମା ହେଲେ କାହିଁକି ମା କାହିଁକି କାନ୍ଦୁଛ ପିତା କଣ ତୁମକୁ କିଛି କହିଲେ ନାଇଲୋ ରତ୍ନା ଖାଲି କହିଲେ ନିଲୋ ତୋ ପିତା ଆଜି ମତେ ଧିକ୍କାର ଭର୍ଚ୍ଛନା କଲେ ତୁ ଜାଣିଛୁ ରତ୍ନା ନ ମାନି ମୋ ବାରଣ ଚାଲିଗଲେ ସେଇ ନାରାୟଣଙ୍କର ବିରୁଦ୍ଧରେ ଚାଲିଗଲେ ସେଇ ରକ୍ତାକ୍ତ ପଥରେ ଚାଲିଗଲେ ହେଲେ କାହିଁକି ମା କାହିଁକି ତୁମେ କରିବ ବାରଣ ଯେଉଁ ସାଗରକୁ ଦେବତା ଦାନବ ମିଶି କରିଥିଲେ ମନ୍ଥନ ଯେଉଁ ସାଗରରୁ ବାହାରିଥିଲା ଧନ ରତ୍ନ ଅମୃତ କାହିଁକି କାହିଁକି କପଟରେ ସେ ଦେବତା ମାନେ ନେଲେ ଛଡ଼ାଇ ମା କାହିଁକି ଆମକୁ ନ ଦେଇଲେ ଏକା ନେଇଗଲେ ଛଡ଼ାଇ ସେମାନେ ସେଥିରେ କ'ଣ ଆମର ନାହିଁ ଥିଲା ଅଧିକାର ଅଧିକାର ଖୋଜିବାଟା ଆମର କ'ଣ ଅପରାଧ ମା କୁହ ମା ଅଧିକାର ଖୋଜିବାଟା ଆମର କ'ଣ ଅପରାଧ ନାଇଲେ ରତ୍ନ ନାଇଁ ତୁ ଛୋଟ ଅଛୁ ଲୋ ତୁ ଠିକ ଭାବରେ ଜାଣିପାରିବୁନି ସିଏ ହଉଛନ୍ତି ଇଚ୍ଛାମୟ ଲୋ ତାଙ୍କର ଇଚ୍ଛାରେ ଯେମିତି ଗଛରୁ ପତ୍ରଟିଏ ଝଡ଼େନି ସେ ପରା ହଉଛନ୍ତି ଇଚ୍ଛାମୟ ସିଏ ଚାହିଁଲେ କ୍ଷଣକ ମଧ୍ୟରେ ସୃଷ୍ଟି କରିଦେବେ ମହାପ୍ରଳୟ ସୃଷ୍ଟି କରିଦେବେ ମହାପ୍ରଳୟ ନାଇଁ ମା ନାଇଁ ଜାଣି ଶୁଣି କାହାରି ପାଖରେ ନତମସ୍ତକ ହୁଅ ନାହିଁ ମା ନତମସ୍ତକ ହୁଅ ନାହିଁ ତୁମେ ମଧ୍ୟ ମନେ ରଖିବା ଉଚିତ ଯେ ମୋ ପିତା ହେଉଛନ୍ତି ତ୍ରିପୁରା ବିଜୟୀ ଯାହାର ମୃତ୍ୟୁ ନାହିଁ ଯିଏ ଚିର ଅମର ତୁମେ ପୁଣି ତାଙ୍କର ପତ୍ନୀ ହୋଇ ତାଙ୍କର ଲଲାଟେ ଲଗାଉଛ କଳଙ୍କ ଆମର ବଂଶରେ ଲଗାଉଛ କଳଙ୍କ କାହିଁକି ମା କାହିଁକି ତୁମେ ମୋ ପିତାକୁ କରୁଛ ବାରଣ ନାଇଲେ ରତ୍ନ ନାଇଁ ମୁଁ ବାରଣ କରୁନିଲ ଖାଲି ଭୟ କରୁଛି ମୋ ଶଙ୍କା ମୋ ସିନ୍ଦୁରକୁ ଏମିତି କିଛି ପରିସ୍ଥିତି ନ ଆସୁ ଯେମିତିକି ମୋ ଶଙ୍କା ସିନ୍ଦୁରରେ କାହାର ନଜର ନ ଲାଗିବ ପିତା ଯେମିତି ଚାହୁଁଛନ୍ତି ନାରାୟଣଙ୍କର ବିରୁଦ୍ଧେ ଏଇ ଝିଅ ଠିକ ସେମିତି ପିତାଙ୍କ ଭଳି ହେଇଛୁ ତୁ ଆଜି ବୁଝିପାରିବୁନି ଲୋ ସମୟ ଆସିଲେ ତୁ ଠିକ ଭାବରେ ବୁଝିପାରିବୁ ତୁ ବୁଝିପାରିବୁ ମା ମା ନାଇଁ ମା ନାଇଁ ଛାର ସେଇ କପଟି ନାରାୟଣକୁ ଭୟ କରି ମୁଁ କେବେ ସହେ ନାହିଁ ଯିବା ପାଇଁ ମୋ ପିତାଙ୍କ ବିରୁଦ୍ଧେ କାହିଁକି ନା ମୁଁ ହେଉଛି ତାଙ୍କର କନ୍ୟା ମୋ ପିତା ହେଉଛନ୍ତି ତ୍ରିପୁରା ବିଜୟୀ ମହାବଳୀ ରାଜା ବଳି ଆଉ ମୁଁ ହେଉଛି ତାଙ୍କର କନ୍ୟା ରତ୍ନାବତୀ